ပႃၸွၵ်း ၼႆႉၼင်တုင် ၼႆႉၼမ်ႉၽဵတ်ႉ ၼႆႉၽၵ်းၼွၵ်ႇ ၼႆႉၽၵ်းၵၢတ်ႇၶၢဝ် ၽၵ်းၶီႈဝူဝ်း ၼႆႉယွတ်ႈယၢင်ႇၼၼ်ႉၼႆႉ ၽၵ်းပိင်ႈ ၽၵ်းပိင်ႈ ၼႆႉမၢၵ်ႇၶိူဝ် ၼႆႉၽၵ်းၵၢတ်ႇၼွၵ်ႇ ထူဝ်ႇတႅပ်ႇ ၼေႃႇတူမ်ႈ ဢၼ်တီႈပိူၼ်ႈၼႆႉ ၼေႃႇမွၵ်ႇ ၽၵ်းမႅင်းၵႅင်းၼႆႉၶႃႈ တႃႇလုၵ်ႈ ဢလူဝ်ႇဝႆႉ။ ၶဝ်ႈဢႃႈ တၢပ်ႈၼမ်ႉၽိတ်ႉတၢင်း ၼမ်ႉ ဢဝ်ၶႃႈ ၶဝ်ႈၼမ်ႉၽိတ်ႉဝၢၼ် ပီႈၼွင်ႉ ၼႆႉ ဢူဝ်ႈ ၼမ်ႉၸမ်တီႈၵႆ ၶႅမ်ႉမႃး ၶႅမ်ႉမွၵ်ႇ ၽၵ်းမႅင်းၵႅင်း လူဝ်ႇပၵ်းၽူမ်ၵႆႉၼၼ်ႉ။ မၼ်းပဵၼ်ႁဝ်းမိုဝ်းႁဝ်းၵိုင်ႇၸိူင်ႉၼႆၶႃႈ။ ၼၼ်ႉႁိုဝ် ဢဝ်ဝၢၼ် ၶႅမ်ႉၼေႃႈ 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 ႁၢင်ႈဝၢၼ်မႃး ဢလူဝ်ႇ ၸၢင်ႈလႃႈၼေႃႈ သုတ်းယွတ်ႈ ၼၢႆးလူင် သုတ်းယွတ်ႈ သုတ်းယွတ်ႈ ၼမ်ႉၽိတ်ႉၽူး ၼမ်ႉၽိတ်ႉၽူး ၼၼ်ႉၼႃႇ ၽၵ်းၶီႈဝူဝ်း ၵိၼ်လႆႈဢႃႈ ၽၵ်းၼွၵ်ႇၼႃႇ ၵဵဝ်ႇလွႆးလွႆး ၵဵဝ်ႇလွႆးလွႆး ပဵၼ်ႁိုဝ် ယဵမ်ႈ ဝၢၼ်ပဵၼ်ၸိူင်ႉၼေႃႈ ၸၢင်ႈလၢတ်ႈ ၸၢင်ႈလၢတ်ႈဢႃႈၼေႃႈ သုတ်းယွတ်ႈမၢၵ်ႇၵူၺ်ႈတဵတ်ႇ သုတ်းယွတ်ႈမၢၵ်ႇၵူၺ်ႈတဵတ်ႇ ဢၼ်ၼႆႉမၢၵ်ႇၵၢတ်ႇၶၢဝ် ႁႅင်းၸဵမ်ယူႇၶႃႈ ႁႅင်းၸဵမ်ယူႇ ၽၵ်းၵၢတ်ႇၶၢဝ်ၼႆႉ ႁဵတ်းၼႆၼႃႇ ၸႂ်ႈၼေႃႈ ၼႆႉမၢၵ်ႇၶိူဝ် မၢၵ်ႇၶိူဝ်ဝၢၼ်ၼႆႉ ၵပ်းဝၢၼ်ဢႃႈ။ မႃး ပီႈၼွင်ႉၶဝ် ၵိၼ်ၶဝ်ႈၸွမ်းၵၼ်ၶႃႈၼႆႉ။ မႃးၶႃႈ မႃးၶႃႈ။ ၽၵ်းဝၢၼ်လူင်မိူင်းတႆးၶႃႈၼႆႉၼႆႉ။ ၶဝ်ႈၼႆႉ ၶဝ်ႈၼမ်ႉၽိတ်ႉဝၢၼ်။ ၶဝ်ႈၼမ်ႉၽိတ်ႉဝၢၼ် ၵိၼ်ၵပ်းၶဝ်ႈၸဝ်ႈမႂ်ႇမႂ်ႇၶႃႈတႄႉ။ ၼႆႉလူင်ၵိၼ်ၶဝ်ႈၼဵဝ်။ ၼႆႉဢူၺ်းလူး။ ႁွမ်ၸၢၼ်ၼွင်ႉ။ ပဵၼ်ၸိူင်ႉၼႆ။ ဝၢၼ်ၼႃႇတႆးၵေႃႉ။ ဝၢၼ်ၼႃႇတႆးၵေႃႉ။ တႆးၵေႃႉ ဢၼ်ယူႇၶႄႇပႃႇၵၢၼ်ႇလႄႈ ဢၼ်တေမႃး ဢၼ်မိူဝ်ႈဝႃးၼႆႉ မႃးႁူမ်ႇမႃးၸူမ်းႁဝ်းၼႆႉၸႃႉ။ မိူဝ်ႈၼႆႉ ၵိၼ်ၼမ်ႉၽိတ်ႉမွၵ်ႈၵၼ်လႄႈ မိူဝ်ႈၼႆႉ။ ထၢင်ႇၼႆႉ ၸၢင်ႈလႆႈႁွမ်ၼႃႇ။ ၽၵ်းမႅင်းၵႅင်းဢႃႈ မီးၼႂ်းႁူင်းၼၼ်ႉ ၶိူဝ်းလူင်ပႄႇၸဝ်ႈ။ ၵိၼ်ၸေးၸေး ၵိၼ်မူတ်းမူတ်းၼႃႇ။ ၵိၼ်မူတ်းမူတ်း။ ၵႃႈၼၼ်ႉ ၵိၼ်တူၺ်းၼႆႉ။ ၵိၼ်ၽၵ်းမႅင်းၵႅင်းႁေ။ ၼႆႉပႃ။ မၼ်းပဵၼ်ၼမ်ႉၽိတ်ႉ။ ၽၵ်းၼႆႉ သၢမ်မီႇၼႆႉ ပေႃးမီးၼမ်ႉၽိတ်ႉ မၼ်းတိုၵ်ႉပဵၼ်ၼမ်ႉၽိတ်ႉဢႃႈ။ မၼ်းပဵၼ်ၼင်တုင်။ ၼင်တုင် ၼင်တုင် မၼ်းဝၢၼ်မိူၼ်ၼမ်ႉၽိတ်ႉလူးၼႆလူင်။ ၼွင်ႉဝၢၼ် ဝၢၼ်ဝႃႈ။ ဝၢၼ်ၸႃႉ။ ဝၢၼ်ၸႃႉ ဝၢၼ်ပဵၼ်ၸႂ်ၼေႃႈ။ ဝၢၼ်ၼႃႇ ပီႈၼွင်ႉၶဝ်။ ဝၢၼ်ၼႃႇ ပီႈၼွင်ႉၶဝ်။ ဝၢၼ်ၼႃႇ ပီႈၼွင်ႉၶဝ်။ တူဝ်တႅပ်ႇ။ မၼ်းမၢၵ်ႇၶိူဝ်။ ပီႈၼွင်ႉၵူႈၵေႃႉ ဢၼ်ပဵၼ်မိတ်ႈၽိူၵ်ႇတႆးၵေႃႉ လၢၼ်ၵဝ် လုၵ်ႈၵဝ် လၢၼ် လုၵ်ႈတႄႉ မီးလၢၼ်ၵဝ်။ ႁွင်ႉမႃးၵိၼ်ၼမ်ႉၽိတ်ႉၼႆယဝ်ႉ။ ႁွင်ႉမႃးၵိၼ်ၼမ်ႉၽိတ်ႉလူင်။ ၽႂ်တႄႉၶႂ်ႈၵိၼ် ပိူၼ်ႈၵိၼ်မူယၢင်ႈလူး။ ၶိုၵ်ႉၼႃႇ။ ၶိုၵ်ႉၼႃႇ။ မူယၢင်ႈ ၵိၼ်ၼမ်ႉၽိတ်ႉ။ မူယၢင်ႈဢႃႈ။ ၼိုင်ႈၵျွင်း။ ၼပ်ႉတေႃႇၸေးၼႃႇ ၼပ်ႉၸေးၼႆႉ။ ၼပ်ႉတေႃႇၸေးၼေႃႈ။ ၼပ်ႉတေႃႇၸေး ၽၵ်းၵမ်းၼႆႉ ၼမ်ႉမၢၵ်ႇၶိူဝ်ယၢဝ်း တူမ်ႈ ၼမ်ႉၶီႈဝူဝ်း။ သုတ်းယွတ်ႈ။ သုတ်းယွတ်ႈတႄႉ သုတ်းယွတ်ႈဝႃႈၼေႃႈ။ တွင်ႉမႆႈၶဝ်ႈၼႃႇလူးၼေႃႈ။ တွင်ႉမႆႈၶဝ်ႈၼႃႇလူး။ ၼင်တုင်။ ၼႆႉပႃၸွၵ်း။ ၼမ်ႉၽိတ်ႉထီႉၼိုင်ႈ ပႃထီႉသွင် ၼင်တုင်ထီႉသၢမ်။